ܡܕܪܫܬܐ ܕܡܠܦܢܘܬܐ ܬܪܝܬܐ ܬܪܕܝܬܐ ܕܢܒܠ، ܬܚܘܬ ܡܕܒܪܢܘܬܐ ܕܡܝܩܪܐ ܣܥܝܕ ܓܠܝܢܐ. ܐܗܐ ܡܕܪܫܬܐ ܢܦܝܠܬܐ ܝܠܗ ܥܠ ܡܚܘܝܢܝܬܐ ܕ550 Busse Highway, Park Ridge, Illinois. ܓܘ ܕܐܗܐ ܡܕܪܫܬܐ ܒܬ ܝܠܦܝܬܘܢ ܬܪܝܬܐ ܕܟܠܝܗܝ ܬܗܪ̈ܐ ܦܪ̈ܝܫܐ ܬܪܕܝܬܐ ܙܥܘܪ̈ܐ ܘܓܘܪ̈ܐ، ܐܝܟ ܢܩܘܠܝܬܐ، trucks ܘܫܪܟܐ. ܩܕ ܗܘܝܐ ܣܢܝܝ ܩܬܘܟܘܢ ܠܩܢܝܐ ܠܦܣܣܐ ܕܬܪܝܬܐ driver license ܓܘ ܚܕܐ ܥܕܢܐ ܟܪܝܬܐ. ܬܦܘܩܘܢ ܥܠ ܡܚܘܝܢܝܬܐ ܕ550 Busse Highway, Park Ridge, Illinois. ܝܢ ܩܪܝܡܘܢ ܠܡܝܩܪܐ ܣܥܝܕ ܓܠܝܢܐ ܥܠ ܡܢܝܢܐ ܕܬܠܝܦܘܢ 773-968-0234. ܡܕܪܫܬܐ ܕܡܠܦܢܘܬܐ ܬܪܝܬܐ.